ዓፍየት ምን ለዐል ኩሉ ተ። ዓፍየት የህሌት ምን ገብእ ለትወድዮ አምዕላይ መናበረትከ ክምሰል ኢተመም አኪድ ቱ። ምን ዐወተ ዓፍየት ህሌት እግልከ ምን ገብእ ኩሉ እቡ ተዐሬ። እሊ ሰበት ገብአት ህኒ፣ ኩሉ ሸዕብ እድንያ ዲብ ዐቂብ ዓፍየት እምበል ሕላለ ለሸቄ። ሸዕብ ኤረትርያመ ኦሮ ምን ሸዕብ እድንያ ሰበት ገብአ ዲብ ዓፍየቱ ለልደገግ ሸዕብ ቱ። ሕኩመት ኤረትርያ እሊ እንደ ፈሀመት ለበዝሐ ወራታታ ዲብ ዓፍየት ለተአገድዮ። ዲብ ክል እዳረት ደዋዬሕ፣ ምዴርየት ወአቅሊም ምን ንቅጠት እስክ ለትወቀለት እስብዳልየት ሸቄት ወሸቄ ህሌት። እሊመ ዲብ መብነእ ሌጠ እግል ኢልትሐደድ መሻቀይ ወማቅደረት አዳመ እንደ አዳሌት እግሉ፣ ዐደድ ማቅደረተ እበ ለእለበ ሜዛንየት ዲብ ሸቄ ወሸዐብ ሕኔት እንደ ሐመምከ መሰራይ ምን ሰልፍከ መትነጃይ ክምሰለ ልትበህል፣ ሕኔት እንደ ሐመ ዲብ ዕያደት ወእስብዳልያት ባጼሕ ምን ሰልፉ ዲብ ዓፍየቱ እግል ልደገግ ወእመት ዓፍየቱ እግል ልውዴ ለትፈነታ ተዕቢኣት፣ ሐብሬ ወደርስ ልትሀየብ ሀላ። እሊ ተእሂል ወደርስ እሊ ናፋዕነ እቡ ምን ገብእ ለአወላይ መንፈዐቱ እግልናታ። ወኢትናፋዕነ እቡ ምን ገብእ ለአወለይት መደረቱመ ለክምሰልሃ እግልናታ። እምበልሁመ፣ ምን ክድመት ብዕዳም እግል ንትባላህ ዲብ ርሕነ እንደ አተንከብነ፣ ኖስነ መቅደረት አዳምነ ዲብ ነአፈሬ፣ ወዲብ አስመረ፣ ባርንቱ፣ ግንዳዕ ወመንደፈረ ምን ኩልያት ዐበዪ እስክ ሴድየት ነርስ ላተን መዳርስ እንደ ከፈተያ አዳም ለአፈርያ ሀለያ። ለእትለን በህለያ መዳርስ እንደ ደርሰው ዲብ ክድመት ወጠን ፍሩራም ለህለው መዋጥኒንመ ዐደድ መቅደረቶም ሸቀ ህለው። መጃል ዓፍየት ምስል ረሐመት፣ እሕትራም ወሕሽመት ለገይስ ሰበት ገብአ፣ ወእትሊ መጃል እሊ ሸቁመ ክምሰልሃ እግል ልግበኦ ለስትህል። ኦሮ ሕሙም ሕኔት እንዴ ከርመትከ ወእብ ተህዲዳት ስራይ ተህይቦ እንዴ ሐሸምካሁ እብ ጋጽ ፋሬሕ ሰኒ ምዩይ ሰኒ ውዒል አብሽርከ እግል ትሕዬቱ ቤልካሁ ምን ገብእ ልትፈደል። ለልብለ ሄኒ አንሳት ክምሰልተን እሙር ቱ። እግልሚ፣ አንሰይት እምታ፣ ርሒመት ታ፣ በዐል ሕሽመት ታ፣ ክህለይት ኩሉ ወእም ከህሌብ ሰበት ገብአት፣ ወፍዕል ዲብ ዕያደት ለሸቅያ አንሳት ርኤናሀን ምን ገብእ፣ ዝያድ ምና ውላድ ታብዕን እብ ጋጽ ፋሬሕ እግል ሐመይም ለልትከበታ ህተን ተን። ከዮም፣ ዲብ ግንዳዕ ወብዕድ ኩልያት ለደሐረያ ከዲብ መርከዝየት እስብዳልየት አቅሊም ቅብለት በሐር ቀያሕ መዲነት ግንዳዕ ሸቅየ ለህለያ አንሳት እግል ንርኤ ቱ። እለን አንሳት እለን፣ እግል ሸዐብ እበ ለሀይባሁ ክድመት ለልትሐመደ አንሳት ተን። ክህተን ከፎቱ ለእትለ ደረጀት እለ በጽሐያ። ወዲባ ፍሩራት እቱ ለህለያ መጃል ሚ ለአገድየ ህለያ። ወላሂ ተቅይር ብዞሕ ብዲቡ፣ ለአነሁ እንዴ ደረስከ ወእንዴ ኢደረስከ ሐቴ ኢገብአኒ። ብንስባ እዘ ደረስና ተዐለምና ወዝያደ የኒ ከም አቴካሁ ለሸቁል እንተ ዝያደ ትወስክ። ምነ ዶካትራ ምነ ለህለው ምስሌነ እንዴ ንወስክ እንገይስ ወእንሻላህ እንዴ ወሰክናሁ አፕግሬድ እግል ንውደቡ ኢነአብዕሊ ወድነ። አቤ፣ መጃል ዓፍየት ኩል ዶል ምስል ዕልም ለገይስ መጃል ቱ። እሊ መጃል እሊ ዝያድ እግል ትጣወር እቱ ገብአከ ምን ገብእ፣ ኩል ዶል እግል ትቅረእ፣ ምነ ቀዳም እግል ትድረስ፣ ተጃሪብ እግል ትትካፈል ሀላ እግልከ። ክለን ዲብ መዳርስ ሴድየት ነርስ ግንዳዕ እንዴ ደርሰያ፣ ዲብለ ዕያደት ፍሩራት ለህለያ አንሳትመ ኩል ዶልተ ምስል ሸዐብ ዲብ ልትዓወናተን እትሊ ደረጅ እሊ ባጽሓት ለህለያ። ደቂ ኣንስትዮ መንእሰያት ቁሩብ ኣብ ብሕልፊ ኣብቲ ናህና ደረጃ ኣብቲ ሓኪም ማለት እዩ። ከምቲ ዝጀመርካዮ ኣይኮንካን። ካብ መባእታ ከለኻ ደሓር ናብ ጁኒየር ናብ ሃይ ስኩል ትከይድ ከለኻስ ቁሩብ እንዳጎደልካ ኢኻ ትኸይድ። ደቂ ኣንስትዮ እንድሕር ኮንካ ግን ኣብ ተን ዝውድኦኦ ካብ መሰተአን ኣይሓምቃን ብጣዕሚ ንፉዓት ሓኻይም ኣለዋና። ግን ኣነ ክብላ ዝደሊ ሲ ደቂ ኣንስትዮ መጀመርታ መባእታ ከለኻ ብዙሓት ትጅምር እሞ ደሓር እንዳለዓልካ እንዳለዓልካ ትከይድ ከለኻ ግን እንዳወሓደ ኸይድ። ሕጂ ኣብዚ ከም ደቂ ኣንስትዮ ጥራይ ዘይኮነ ኩሉ ሰብ ዓቕሙ ከማዕብል ስለ ዘለዎ ደቂ ኣንስትዮ ከዓ ካብ ካልእ ሰብ ስለ ዘይፍለያ ከም ሰበን ኣነ ተማሂረ ናብቲ ዝለዓለ ደረጃ ክበጽሓ ኣለወን እየ ዝብል። አንሰይት ኩል ዶል ዲብ ቤት እግል ትትከረዕ አለባኒ። እግል ትሽቀ ወእግል ትድረስ ገብአት ምን ገብእ፣ ሰልፍ እብ ዕልም ለተላ ወራታት ዲቡ እግል ተአተንክብ ሀላ እግላ። እትሊ መጃል እሊ ለሀለያ አንሳት ምስል አብእስተን ዲብ ህተን ውላደን ዲብ ዐድ እንዴ ሐድገያቱ ዲብ ክድመት ሸዐብ ፍሩራት ለሀለያ። እሊ ህኒ እግለን ተጠውር ሸቀል ሕሽመት ወክብር ገብእ ዲብ ሀላ፣ እግል ሸዐብ ክድመት ሬሐት ወእግል ዋልዴን ወሕኩመት ህኒ ፍሬ ለሀበቶም ሂበቱ። ወላ ሓንቲ ጸገም ከም ዘይብሉ፣ ቆልዓ ሒዝካ ክሰርሕ እየ ኣይክሰርሕን እየ ክትብል ከም ዘይብልካ፣ ወላ ሓንቲ ተረዳዲእካ ኢኻ ትሰርሖ ኣብኡ መጺኻ። ወላ ሓንቲ ጸገም ከም ዘይብሉ፣ ኣነ ቆልዓ ኣለኒ፣ ኣነ ኣይከጸግመኒ ኢልካ ስራሕ ክትገድፎ ከም ዘይብልካ። ኣነ ነቲ ጥራይ፣ ነቲ ዘሎ ግዜኻ መዲብካ ጥራሕ ክትሰርሕ ከም ትኽእል። እለን ዮም ገሌሀን ዲብ መርከዝየት እስብዳልየት አቅሊም ቅብለት በሐር ቀያሕ ምዴርየት ግንዳዕ ሻቅያ ለሀለያ አንሳት፣ ዲበ ኩልየት ሴድየት ነርስ እንዴ ደርሰያ፣ እግል ሸዐብ ምን ቅሩብ ዲባ ለደርሰያ ዲቡ ዐድ ክድመት ዲብ ለሀይባ፣ ዝያድ ሬሐት ደሚር ካልቀትካ። ክእነ ለመስለ አንሳት ሄኒ ዝያድ እግል ልጠወራ ወምነ ናስአቱ ለሀለያ ድራሰት እግል ለአዚዳ ገብአያ ምን ገብእ፣ ተስጄዕ ናይ ምጅተማዕ እግል ልትፈንቴን አለቡኒ። ንሕና አወል ሐቴ ዲብ ዐድከ ምሽቃይ ለሔሸተ። ኩሉ ልብል ውዛረት ዓፍየት፣ እግል ሕሙም ግት ልሲዴ፣ ግት ሳዕድ እንዴ ለህሌት ሀደፍ፣ አዘ እንተ ብፍንቱይ ከማን አዳምከ ሕሙም እንዶ ትርእዮ፣ መረ እሊ ትወዲ፣ ግት ሽቄ ሰኒ ግት ሲዴ፣ ከደስ ልብለከ። ሕሙም ተቀቢልካ፣ ከመይ ሓዲርካ፣ ንቀደም ንሕሙም ከመይ ሓዲርካ እንተ ኢልካዮ፣ እሱ ባዕሉ ዓቢ እንታ ሽሙ እዩ። ዓቢ ተስፋ እዩ። ከመይ ሓዲርካ፣ ከመይ ኣለኻ፣ ደሓር ጽቡቕ፣ ከመይ ሓዲርኩም፣ ጽቡቕ ጌርካ ከኣ ነቲ ሕሙም ተቐቢልካ፣ መድሃኒት ዲኻ ብግቡእ ክትህቦ፣ ወላ እንታ ሽሙ ዲኻ ትህቦ፣ ጽቡቕ፣ ወላ ሓንቲ ጸገም ዝበሃል የብሉን። መጃል ዓፍየት ቀሊል መጃል ኢኮን፣ መትደጋግ ለለትሐዝዮ መጃል ቱ። እብ ፍንቲይ ዲብ አስርየት ናይ ሐተ ወክድ ጌጋ ናይ ዳኢመን ጌጋ ታ። አነ ራትዕ ህሌኮ ዲብ ትብል እግል ስራይ ተህይቦ ነፈር ኢስራዩ ሀብካሁ ምን ገብእ ሀለዮቱ ዲብ ክልኤ ታ። እሊ ሰበት ገብአቱ፣ ኩለን ዲበ ፈርማሲ ለሸቅያ ወለሸቁ መትደጋግ ዐቢ እግል ልውደው ለልጀበሮ። አዜ ለስራይ ነህይቦም ድለን ለደዋ ለአወል አዜ ነስኡ እንደ ህለ፣ እግለ ዓፍየት እንዴ ለአወል ካልእ መደረት ሰበት ብዲቡ፣ ግሩም ሐቆ ኢነስአየን መደረት ብቱ። አዜ ጠብዐን ነህይቦ እንደ ህሌነ፣ ለአወል ለውቀት ነስእ እሉ በለ፣ ሳዐት ከም ከምሰል ነስኡ፣ ዲብ ነሃር ኪለ መረት ቱ፣ ሰለስ መረት ቱ ነስእ እሉ፣ አስክ ከም ነሃር ከምሰል ነስኡ፣ ወሐር ለመደረት ለለመጽኡ ነኣይሽ ነኣይሽ መደረት ህለ ዲቡ እንድዩ፣ እሊ ወዲ ዘይ። ለደዋ ደይ ለሐድሶም ለመደረት ለለመጽኦ ለሳዕቤን ሸሽዋያ ለሀለ ለለመጽኦ ነስእ እሎም ቱ። ከኩሉ እንደ አመረው ለወድኡ ህለ። እቱ መጸያነ ምን ገብእ ደርስ ነሀይበን ዲብ እለ ናይ አንቴናታል ከማን ናይላ ዲብ ዕምስና ለወድያሁ ዮምየን ደርስ ልትሀየበን ቱ። እተ ደርስ እግል ልትረፍ ከምሰል ብዲቡ ደርስ ነስአተን ዮምየን ተቅይር ብዲቡ ደሐን ቱ ዘሐይስ። ዮም ክድመትካ ዲብ ዳርካ ወእብ ዋልዴንካ፣ ክምሰልሁመ እበ አፍሬካሀን ገብእ ዲብ ህሌ ዝያድ ሬሐት ወዕርፍ ቱ። እሊ ሄኒ፣ ለእትሊ መጃል እሊ ፍሩራት ለህለያ አንሳት ክማ ሕኩመት ወሸዐብ ለአርፈዐየንተን መስኡልየት ህተንመ፣ ከላስ ገድም ከፌነ ወዐደድ መቅደረትነ አግዴነ እንዴ ልብላ፣ ዝያድ ዲብ ክድመት ሸዐበን ወርሐን እግል ልትጸመደ ለአስትህል። ሸዐብመ እግለ አዋልዱ ዝያድ እግል አትናየተን ወመጦረን እግል ልብጠር ለአስትህሎ። ንሕና ዘ አነ ብለኖሼ በዓል ሓዳርና በዓል ቤትና ወለት ክልኤ ሰነት ወካም ብዲቤ። ወለ ሐቴ ሸቁል ከመ ሸቁል ቤት ለንሸቄ ሌና፣ ሐቴ እሊ ለብቱን፣ ሳዕቤን ለብቱን፣ ማለት ክቡት እንደ ቤልካ ዲብ ቤት፣ እሊ እንደ ወዴካ ሸቁል ፈረርካ፣ ንሕና ወለ ሐቴ ዘንድ ንውዕል፣ ቤትና እንገ ሸቁል ቤትና ንሸቀ ወመጽእ ሌና። ወለ ሐቴ እሊ ለብቱኒ። ግልባት አንስ ናይ ክብደት ኢኮኒ፣ ናይ ፈሀምቱ። ከመ ዲብ ቤትካ ለሸቄ ሌካ፣ እንዜመ እንደ መጽእካ ዲብ ቤት ለሸቄ ኩሉ ሐቴ ቱ። ወላ ሓንቲ ጸገም ዝበሃል የብሉን። ነቲ ግዜካ ኣሬንጅመንት ጌርካ፣ ጽቡቅ ጌርካ ክሰርሓሉ ትኽእል ኢኻ። ኣነ ሕጂ ኣደ ቆልዓ እየ። ዓመትን 6 ወርሕን ጌራ ጓለይ። ግና ንዑ ነቲ ትገብሮ ቅድም ቆልዓ ኣሊኻ ድሕሪኡ ናብ ስራሕ ትመጽእ። ስራሕ መጺኻ ጽቡቅ ጌርካ ክሰርሓሉ ትኽእል ኢኻ። ግዜኻ ጥራይ ኣሬንጅመንት ክትገብረሉ ኣለካ። ሓገዝ ስለ ዘለካ ከኣ ኣደ ቆልዓ ምዃን ወላ ሓንቲ ጸገም ዝበሃል የብሉን። ሐቴ አንሰይት ዳርሰ ዲብ ህታ ዲብ ቤት ጌሰት ምን ገብእ ምን መንፈዐት ረክብ፣ ድራሰታ ከፎ ልትጠወር፣ ለእግሉ ደርሰት መጃል ሄኒ ምን ነፈዐት ምኑ፣ እጀኒታ ወደራሰተ ሄኒ ከፎ ተጅረበት ረክበት ምኑ፣ ዲብ ቤት እንደ ገሰት ሄኒ ሚ ተቅይር ትጸበር፣ ሚቱ ሰበበ ሄኒ እንደ ደርሰት ዲብ ቤት ትገሰ እቡ ለህሌት እግል ርሓ እግል ትስአሎ ለወጅብ ሰኣላት ቱ። ምጅተማዕመ፣ ሕኔት አንሳት እንደ ደርሰያ ዲብ ቤት ለአትገስያ ልርእየን፣ እግል ልሽቀያ ወልድረሳ መፋሀመት ምስላ ወምስላ መታክል ገብእ እግለን ለሀላ ሸይ እግል ልህደግ ወልትነፈዕ ቡ። ረይ ህላ ለደግፎ ህላ ወህላመ የምክን ከም ወለት አንስ ቤትመ ለገለ እፎ ይትገሰያነ ለልብሎ ይሰአኑን። ላኪን ለለታብዖ ዝያደ ድረሰ ለልብሎመ ማሻአላህ ህለው። ወስካ ተዐለመ ድዕልም እሊቱ ለልብሉነ ብዝሓም ህለው። ወላሂ አወል አወል ቀደም ኩሉ ለከምሰሉ ለልብል አዜ ብዙሕ ህለ ይእብልኒ፣ ወየምክን ዲበ አጥራፍ ናይ ዐድነ ይልሰአኒ፣ ትፍገር አለባነ ወለት አንስ ለልብል። ላኪን ወለት አንስ ፈግረት ገብአ አወል አወል ግረ ሐታተ ትገብእ፣ ሐቆሃ እግል ዐደ፣ ሐቆሃ እግል ሸዕበ ወወጠነ ትገብእ። አዜ አነ ለወድያ ለአነ ለትፋነየ እሊ ተሐሳስበ ልስ በዲር ተርፈ። ያኒ ዲብ መድረሰት ሐታ ለዋልዴን አዜ እለ ህግየ እግል መን ተ ትመልከት እግለ ዋልዴን። አዋልዶም እግል ልክረዑ የለብቶም፣ እግል ልድረሰ ብዲበን፣ ፈጅር አስቡሕ ሙስተቅበለን እግል ልብነየ ብተን፣ ፈጅር አስቡሕ ሐቆ ተሐገዘያ ዲብ ዐደን ኢልሐዝያኒ። እሊ ዝሚቱ መሰል ናይለ ወለት አንስ ልግህስ እለ፣ ፈጅር አስቡሕ ሐቆ ከሸበት፣ ሐቆ እሊ ወዴት፣ እግሎም ምሽክለት የለቦም፣ ፈጅር አስቡሕ ህቶም ኢኮኒን ምሴሃ ለለዐይሹ፣ ህታተ ፈጅር አስቡሕ ለመሻክል በይናተ ለትዋጅሁ። አዜ ፈጅር አስቡሕ እለ አብ ክሽቦ መጽእ ለሀላ፣ አብ ተሐት ዕምር ህዳይ መጽእ ለሀላ፣ ከምሰሉ ለመሻክል ሳድፈን ለሀለ፣ ምን ተሐት ዕምር እንደ ተሀደየ፣ ነኣይሽ እንደ ህለየ እንደ ከሸበየ፣ ሳድፈን ለሀለ አዋድ መሻክል እግለን እንደ ረአው፣ እግሉ እግል ልርአው እግል ልፍዛዕ ሐዘ አነ ለሸዐብ እግል ልፍዛዕ ብዲቡ ፈጅር አስቡሕ ውላዶም ኢትፈግር ጣዕሳተ። ለዲብ ሐንተ እስትዕማር ዲብ ሕና ከፌና፣ ገሴና፣ ተሐላልና፣ እሊ መጃል እሊ ከፌና ምኑ እንዴ ልብላ፣ ሐንቴ አዳም ወሐንቴ አባይ እግል ሸዕበን ካፍየት ክድመት ዓፍየት ለልሀይበ ለዐለየ እማትመ፣ እስክ እለ ሃድል ዮም ሕርየት መጸት ወሕነ ከላስ ከፌና ወዐቤና ግድም ከፌና እንዴ ልብላ፣ እምበል ሕላለ ዲብ ሸቅያ ወለአዋርሰ እንርእየን ህሌና። እሊ እግልነ ኖሱ ዲብለ መጽእ ለሀለ ጂል ለልሓልፈ ልእከት ቀላል ወእብ ቀሊል ለልትወገም ኢኮን። እለ ናይ ዮም ሬፍዐት አማናትመ ዝያድ ዲብ ውርስ እግል ልተረዳ ከእግል ልውረሰ በን። ኣብታ ምውራስ ሕጂ ኣብዛ ግዜና ብሕልፍስ በታ ስራሕ እንዲና ክንረጋግጻ ንኽእል። ሕጂ ኣነ ንወርስ ኣለና ይብል። ካልእ ሰብ ዝብሎ ምናልባሽ እንድዒ እምበር፣ ኣነ እንድሕር ንሕና እታ ግቡእና ጌርና፣ እንድሕር ሰሪሕና፣ እንድሕር ንሕብረተሰብና ንሃገርናን ከማዕብል ኢልና እንድሕር ሓሲብና፣ እንድሕር ተንቀሳቒስና ሲ፣ እሳያታ ምውራስ ሕጂ ንወርስ ኣለና እብል መቸም ኣነ። ኣብ ሕክምና እኮ ኣነ ይወርሳ እየ ዝብል። ኣብቲ መጀመርያ ክስታይ ጌርና ነርና። ሕጂ ግን ኣዝየን ንፉዓት፣ ወላ ተኣማንነት ኣለወን፣ ጽቡቕ ኣብ ኣተኣላልየን ወላ ግን ኣነስ ብጣዕሚ ጽቡቕ እየ ዝብለን። ምኽንያቱ ካብተን ናይ ቀደም ከማን ሕጂ ይበልጻ። ኣብቲ ኣቀባብላ፣ ኣተሓሕዛ ሕሙማተን፣ ዋላ ካብታ ዶክተር፣ እታ ዶክተር ሕጂ ምሳኹም ዝጸንሐት ንእሽተይ እያ። ካብኣ ጀሚርካ ኣነ ኣዝየን ንፉዓት እየ ዝብል። ኣብ ሕክምና ብፍላይ ብጣዕሚ ንፉዓት እየ ዝብለን። ሓደ እቲ ስታንዳርድ ትምህርተን ወዲኤን ስለ ዝኣተወኦ ብጣዕሚ ጽቡቕ እየን ዝከናኸና። ኣብዛ እንዳ ቆልዑት እየ ዘለኹ ኣነ። ኣብዛ እንዳ ቆልዑት ዘለዋ ኣባላትና ብጣዕሚ ዝነኣዳ እየን። ወላሂ ምስል ሙጅተማዕ ወአዋልድ አንሳት ደሐንቱ ዜላ እንደ ደርስ መጽእ ለሙጅተማዕ ናትና ምስለ ናይ በዲር ወናይ እዝስ ሐቴ ኢኮኒኒ። ዮም ሰበት ደርስ ለልአዳም ዝያደ ለድራሰት ምና ናይ ህዳይ ተሐት ዕምር ልግባእ፣ ምን ክሽቦ ልግባእ፣ ምን ኩሉ ተቅይር መጽእ ለደሐን ለዘል ሐይስ ብል። አኪድ ቱ። ዌርሳይ ወመውሩሳይ ረክበ ምን ገብእ፣ ወዋርሳይ መውሩሳይ ረክበ ምን ገብእ ክምሰል ውርስ እሙር ቱ። እብ ፍንቲይ ዲብ መጃል ዓፍየት ለሀላ ውርስ ቀሊል ኢኮን። እብ ፍዕል ወነዘር ሰበት ገብአ ዝያድ ጅህድ ለጠልብ ሸይ ቱ። እግልሚ ምን እምብል፣ ለመጃል ናይ መደጋግ ረሕመት፣ ሬሐት፣ ጋዝ ፋርሕ፣ ድራሰት ወፍሕስ ሰበት ገብአ ቱ፣ ኩሉ እግል ልትወረስ ለሀላ እግሉ አሽያእ። ወላሂ አነ እብለ ኖሼ ሰዐብ ቱ ይብልኒ። ወደሐንቱ ከ ማሻለ። በስ ሓጀት ከመ ለቤልኩካተ ለአወል መረት ሐቆመ ንየት ህሌት እግለን አይ ሓጀት ለልስዕብ ይሀላኒ ጠብዓን። በስ በጋሰት ቱ በስ ለተሐዜ እግል ልበገሰ ዲቡ ብዲበን። ከምን እግል ንግበእ ቱ ሐቆ ቤለያ ጅሁድ ሐቆ ደያ ምስለ ድሌት ሌጠ ከኢኮ ምስለ ድሌት ሌጠ ኢኮኒኒ። ተግባር እግል ለሀለ ብዲቡ። ከላስ ክልኤት ምስል ለድሌት ለሀለ ወለ ተግባር ኩሉ ምስል ሐቆ እለ ወደይ እግል ልንጀሕ እግል ልሽቀያ ቀድራተን እብለነ። ሕጂ ከመይ ድዩ መሲሉካ? እዘን ቆልዑት ንኣሽቱ እንድየን ንዓና ደቅና እየን። ከም ሰብ ግን ኣዝየን ንፉዓት ምዃነን ኣብቲ ሕብረተሰብ ምናልባት ኣብ ሕክምና ተነቃፊ እዩ። ንእሽተይ ነገር ጎዲላቶ እዩ ዘዕብዮ እቲ ሰብ። ሕጂ ግን እተን ቆልዑት ኣዝየን ንፉዓት እየን። ኣብ ስራሕ ዘለወን ተሳታፍነት፣ ተቐባልነት፣ ዋላ ካብቲ ኣከዳድነአን ጀሚርካ። ሕጂ ቅድም ጋውን ገለ መለ ኣይግደሳን እየን ነይረን። ሕጂ ግን ጋውነን ይገብራ፣ ግቡእ ምስ ሕሙማት ጽቡቕ ክሳይ ኣለወን፣ ርክባት ኣለወን። ዋላ እቲ ዶክተር እውን ንእሽተይ ጎዲላ ስለ ዘይገድፈን፣ ዋላ ብናተን ከማን እንታይ ሽሙ ጽቡቕ እየን ዝሰርሓ እየ ድብል። ኣነ ምስኣተን እየ ዝውዕል ናይ ማልኑትሪሽን ስለ ዝኾንኩ፣ ግን ብጣዕሚ ንፉዓት እየ ዝብለን ኣነ። ናይ ለመድ አምራድ ለእምብሎም ምስል ዘበን ዲብ ተርፎ እግል ኢጊሶ ገብአው ምን ገብእ፣ ለዘበን ዲቡ ሀለ ጂል እግል ለአብድዮም ልትሐሬ። ለሐልፋ ዲብ ለአተርፍ ወእግል ልትረፍ ተዕብያት ዲብ ወዴ እግል ለአትርፎ ቀሊል ቱ። እሊ ህኒ እግለ ምጅተማዕ እብ ፍዕል እግል ተርእዮ ሀለ እግልከ። ሰበት እሊ፣ እትሊመ ወራታት እሊ እለን ዮም ለሀለያ ዌርሰት ዝያድ ዶረን እግል ለአግድየ ወጅበን። እወ፣ ሕጂ እዞም ጎዳእቲ ልምድታት ኣለዉ እንድዮም። ካብቲ ናይ ቀደም ምናልባሽ ይሕሹ ኾኑ፣ ግን ኣለዉ። ኣብዚኣ ኩላህናሲ ብሕልፊ እተን ደቂ ኣንስትዮ ከም ኣደታት፣ ዋላ እቶም ኣቦታት ንባዕሎም፣ ዋላ እቲ ሕብረተሰብ ንባዕሉ፣ ምክንያቱ በይንኻ ተበጊስካ ክትገብሮ ትኽእል ነገር ስለ ዘይኮነ፣ ሕብረተሰብ ብምሉኡ ኣብዚ ኣፍልጥኡ፣ ብዛዕባኡ ዘለዎ ኣፍልጦ፣ ብዛዕባኡ ዘለዎ ኣረዳድኣስ ክቕይር ኣለዎ ይብል ኣነ። ምክንያቱ ስጋ ሕጂ ኣለዉ ሓደ ክልተ ነገራት ዝግበር ጎዳኢ ዝኾነ ልምድታት። ሕጂ ኣብዚኣስ ቁሩብ ብሕጂ ስራሕ ተድልየና እያ ማለት እየ። ከመይ ድዩ መሲልኳ፣ ንግሆ ንግሆ ኦፒዲ ዝረኣዩ ሕሙማት ኣለውና። ኣብቲ ኦፒዲ በብታራ ሊስት ኣለዎ። ኣብቲ መጀመርያ ትኣትዉ ርኢኹም እንተኾንኩም ኣብቲ እንታይ ሽሙ በብታራ ንኣቱ እንዲና። ሕጂ ኣርእስታት ንወስድ ኢና። ብዛዕባ እዚ ሕጂ ንኣብነት ብዛዕባ ኮለራ፣ ብዛዕባ መላርያ፣ ብዛዕባ ቲቢ ገለ፣ ብዛዕባ ውጽኣትን ገለን ኣፍልጦ እቲ ህዝቢ ክገብር ብዙሕ ትምህርቲ እዩ ዝካየድ። ዋላ ንሕና ዋላ እዘን ንኣሽቱ ንገብር ኢና፣ ንምህር ኢና። እቲ ህዝቢ እውን ክሓትት ዕድል ንህቦ ኢና፣ ዘይተረድኦ ክሓተና። ካብቲ ናይ ቀደም ከማን ዝያዳ ጽቡቕ ኣፍልጦ ገይሩ እየ ዝብሎ። ምኽንያቱስ ኣብዚ ሕማም ሕጂ ኣቲና ዝነበረ ናይ ውጽኣት ናይ ኮለራ እቲ ህዝቢ ምሳና ኮይኑ በዲህዎ እዩ። ኣብቲ ጽሬት፣ ኣብቲ ኣገባብሲ እቲ ህዝቢ ኣነ ብጣዕሚ እየ ዘመስግኖ። ምኽንያቱ ምሳና ኮይኑ ንዝኾነ ይኹን መኪትዎ እዩ። ሕጂ ኣነ ብኸምዚ ክንእደን እየ ዝኽእል። ህዳይ ምን ተሐት ዕምር ክሽቦ አንሳት፣ መታካስ ወስራይ ለመድ ምነ እግል ልብደው ለወጅቦም ወእግል ልትረፎ ለለስትህሎም ቄትለት ለመድ ቶም። እሊ ሰበት ገብአት ህይኒ፣ ዓመተን ሸዕብ ኤረትርያ ወኩሉ መአሰሳት ወፍንቲት መሕበር ወጠን አዋልድ አንሳት ኤረትርያ ወውዛረት ዓፍየት እብ ሽደት ሸቄ ዲቡ ለሀለያ። እሊ ላኪን እግለን ወእግላ ከስሰ ጀሀት ለተርፍ ኢኮን። ኩሉ ሸዕብ ሕበር እግል ለትሓረቦ ወእግል ለአትርፎ ለስተህል። እለን ዲብ ግንዳዕ ሸቅየ ለሀለየ አንሳትመ፣ ክምሰል ኩለን ዲብ ኩሉ እንክራት ወጠን ለሸቅየ ሰብ መጃል ክድመት ዲብ ለሀይባ፣ ዲብ አትፋዝዖ ሸዕብ ዐቢ ዶር ለአገድየ ሀለያ። ወላ አነ እግል ኩለን አዋልድ አንሳት ሽድ ሔለን እግል ኢበለን ሐዜ። ዲብ መድረሰት ለህለያ፣ ዲብ ኮሌጃት ለህለያ ወንሰዓብ አዜ ዲብ ድራሰት እሊ ለህለያ፣ አወል አወል እግል ዋልዴን ወሐር ሄኒ እግለን ኢትሕመቀ እግል ኢበለን ሐዜ። ወእግለ ዋልዴኖም እግል ለሳጅዕወን ብዲበን እግል ልድረሰ ብትን። አይዋ፣ ሽድ ሔልኩም ድራሰት እብል። እግል ልድረሱ ልትዐለሙ ከምሰል ህለ እግሎም፣ ሐር እግል ነቅብል ከምሰል የለብነ ምን መድረሰት እብል ለአፋንዮም። እቲ ናይ ሕክምና ስራሕ ጽቡቕ እዩ፣ ኣነ ብጣዕሚ እየ ዝፈትዎ። ግን ኩሉ ግዜ ሲ ጥዕና እንድሕር ኮይኑ ብሓኪም ጥራይ ኣይኮነን ኩሉ። ሓኪም ምናልባሽ ምስ ሓመምካ ክርእየካ ክእል ይኸውን፣ ግን ኣብቲ ሕብረተሰብ ከኣ እቲ ውሽጢ ኣቲኻ ብኣ እንድያ ትጅምር። እተን ኣዴታት ኣቦታት ናይ ኣደ ጥራይ ከኣ ኣይኮነን። ብሕልፊ ኣነ ሕጂ እንዳ ቆልዑት እንድየ ዘለኹ፣ መብዛሕትኡ ግዜ ምስ ኣዴታት ኢና ንዛረብ። ግን ናይ ኣዴታት ሪስፖንሲቢሊቲ ጥራይ ኣይኮነን። ኩሎም እቶም ስድራ ነቲ ቆልዓ ሓላፍነት ተሰኪሞም ክርእይዎ ኣለዎም ይብል። እዚ ጎዳኢ ልምድታት ዝበልናዮ ከኣ ሕጂ ሲ መን እዩ ንፈልጦ ኢና እኮ መብዛሕትና፣ ናይ ጎዳኢ ናይ ዘይጎዳኢ ንፈልጦ ኢና፣ እቲ ልምዲ ስለ ዝጸንሐ እዩ ደኣ እምበር፣ ብዝከኣል መጠን ሲ ክውገድ ኣለዎ፣ ክንሰርሓሉ ኣለና። ወላሂ ድራሰት ሐደረ ብታኒ እግል ድረሰ ብዲበን ቱ ለብለና። ወለደርሰ እሊ ቱ ዕልም ኑር ትቤሎ ወጀህ ዘላም እግል ድረሰ ከም ብዲበን አነ እብለ ደግፈን። አይወ፣ ሐቴ ዲባ ሐያትና ናትካ፣ ምስተቅበልየን እግል ጅናካ፣ ዲብ ኩሉ ድራሰት መራ ፋኢደት ብዲቡ። ጅናካ ክፎ እግል ትጽበጥ ቱ፣ ሐያትካ ክፎ እግል እሊ ትውደያ ቱ። ደረስከ ምን ገጽ ዝያደ እቡ እሉ ትወዴ እብል። እሊ የምክን አዘዳም ምን እሊ ምን ቅባል ሐቆ ለብለ መድረሰት እንዴ ለወዴ ክቡድ እግሉ ምሰሎ ቀድር እንዲ፣ ላኪን ዓዲ ቱ። ያኒ እሊ እግል ሓጀት እግል ውደያት ሐቆ ቤልከ እግል ትውደያ ትቀድር። እንተ እሊ ፋርማሲ ሄኒ ዓዲ ምስል እሊከ ምስለ ዝሩፍ ናይ ሐያትከ ሄኒ ገይስ ቱ። ያኒ እሊ ለከብደከ ሓጀት የለብቱኒ። ካብቲ ናይ ቅድም ሕጂ ይበልጽ። ንኣብነት ኣብ ጊንዳዕ ዝተምሃሩ ኣሶሴት ነርስ ካብቶም ናይ ቀዳሞት እዞም ሕጂ ዝተምሃሩ ብጣዕሚ ንፉዓት እየ ዝብሎም። ሕጂ ኸኣ ናይ ተመደቡን ኣለዉ፣ ክምደቡ እዮም እምበር፣ ኣብቲ ትምህርቲ ሲ ትቕድም እንድሕር ኮይኑ፣ ሓላፍ ዘላፍ ነይሩ እዩ። ሕጂ ግን ኣዝዩ እቶም መማህራን እውን ብጸቢብ ስለ ዝሓዝዎም፣ ዋላ ፕራክቲስ ክገብሩ፣ ልምምድ ክገብሩ እውን ምስኦም ኮይኖም ስለ ዘላማምድዎም፣ ንሕና እውን ኣብዚ መርፍእ ከምዚኣ ትውጋእ፣ ከምዚኣ ትዕቀን ኢልና ስለ ንርእዮም፣ ኣዝዮም ንፉዓት እዮም። ንፉዓት እየ ዝብሎም ኣነ።